ሓይሳም ወሓይሳት ምተቅብለት ተለፍዝዮን ኤረትርያ፣ ቃዝረት ሰላመትና ትከበቶ ዲብ እምብል፣ እግል ዮም ለዳለ አክባር ለሰዓት ለአቀርብ እግልኩም ስሌማን መሐመድ ሳዕድ አና። ከዘባዕበ አሩሱ እግል እብደር። ረኢስ እስያስ አፈወርቂ እብ መናሰበት 30 ሰነት መትአሳስ ክድመት ወጠን ዲብ ሳዋ ለአቀርበ ዕፌ ከስተ። ኩልየት ትጃረት ወዕሉም እጅትማዕየት 736 ደረሳይ እብ ዲግሪ ወዲብሎማ አድሐረት። መሕበር ሰብ ምህነት ዓፍየት ሙጅተማዕ ኤረትርያ ሳልሳይ ናይ ሖል ዋዕላ ዕሉም ሰርገለ። ሩስያ ሸራከት ዐስከርየት ኦሮጳ ወአሜሪካ ሐዘረት። ቻይና ዲብ መባደለት ትጃረት ዐቦት ክም አርኤት ተሐበራ። ፓኪስታን እቅትሳዳ እግል ተአትሐሶሴ ናይ 7 ቢልዮን ዶላር ሰሉፍ ፈረመት። ተፋሲል አክባር። ረኢስ እስያስ አፈወርቂ እብ መናሰበት 30 ሰነት መትአሳስ ክድመት ወጠን ወመድሐራት 36ይት ደውረት ክድመት ወጠን ማሌ ዲብ ሳዋ ለአቀርበ ዕፌ ስወር ወተልዊን አፍተትሐ። ረኢስ እስያስ እግለ እብ መዓወነት አንፋር አወላይት ደውረት ክድመት ወጠን ወመርከዝ ተእሂል ክድመት ወጠን ለአዳለ ዕፌ ዲብለ ዐፋ ዲቡ ጽበጥ ወልእከትለ ቀርበ ስወር እብለ ከስስ ሸሬሕ ትቀደመ እግሉ። ለ75 ተልዊን ወ31 ሱረት ለከምከመ ዕፌ፣ እብ አንፋር አወላይት እስክ ሳልሰይት ደውረት ላቶም ፈናኒን ለዳላ ገብእ እት ሀላ፣ እግል በራምጅ ብናእ ወተጠውር፣ መቃወማት አባይ ወመጋብሀት ሸዕብ ኤረትርያ፣ ከምሰልሁመ በራምጅ ጠወሮት መቅደረት አዳም ለለርኤ ቱ። ለዕፌ ውዘራእ ወውቁላም ቅያደት ዴሽ ለብእቶም ሰብ ስልጠት ለዐፈዉ። ዲብ ዐደትለ መድሐራት 36ይት ደውረት ክድመት ወጠን ወዝክረት 30 ሰነት መትአንባት ክድመት ወጠን ዝያድ 400 ነፈር አወላይት ደውረት ክድመት ወጠን ሻረከው። ኩልየት ትጃረት ወዕሉም እጅትማዕየት ዐዲ ቀየሕ እት ዮም 13 ጁላይ እትለ ወዴታ 17ይት ዐደት መድሐራት 43 ምእተይት አዋልድ አንሳት ለብእቶም 736 ደረሳይ አድሐረት። መድሕረት 362 እብ ዲግሪ፣ 374 ህዬ እብ ዲፕሎማ ገብኦ እት ህለው፣ እብ መጃላት ጽብጠት ሕሳብ፣ እዳረት ሽቁል፣ እዳረት ሸዐብ፣ እቅትሳድ ወማልየት፣ ህግያ እንግሊዝ፣ ጆግራፍ፣ ታሪክ፣ ቃኑን፣ ሚን አደም ወምጅተማዕ፣ ባንከት ወእዳረት ሆቴላት ወስያሐት፣ ከምሰልሁመ ክዳማት ወሐብሬ መክተበት ድሩስ ለታብዐው ቶም። ወኪል ዐሚድላ ኩልየት ዶክቶር ወልዴ ትንሳኤ ተወልዴ እት ለአስመዐ ከሊመት፣ እትሊ ለህሌነ ዲቡ ዘመን ጥዉር ውቁል ተዕሊም ዲብ ብንየት ሚን አደም ወወራታት ጠወሮት ድወል ዶር ምህም ከም ቡ እንዴ ሐበራ፣ ንዛም ካሪክለም ምስል ምራድ ደውለት ለገይስ ወምስል እዲና ለልትጃገር እግል ልግባእ ልትከደም ክም ሀላ ወድሐ። ኩልየት ትጃረት ወዕሉም እጅትማዕየት ባቅዕ አምር ወምህነት ለተዐንደቀ ዲብ ብንየት ወጠን ዶር ምህም ለቡ ዳርስ ወስቡል መዋጥን እግል አፍረዮት እብ ነሻጥ ከድም ከም ህሌት እንዴ ሐበረ ህዬ፣ አካዳምያይ መቅደረት መደርሲን ለኩልየት እግል ዓብዮት 16 ዲብ ድወል ጃፓን፣ ቻይና፣ ሩስያ ወህንድ እንዴ ጌሰው እብ ደረጀት ማስተርስ ወዶክትሬት ደርሶ ክም ሀለው ሐበራ። ወኪል መድሕረት እብ ጀህቱ፣ ድሩሶም ፍሬ እስክ ልትረከብ ምኑ መጦሮም እንዴ ገብአው ለአትናየተዎም ወለራዐዎም መደርሲን ወዋልዴን ሐቆ ለሐመዳ፣ ለአድረሰዮም ሸዐብ ወሕኩመት እብ ስቡል ሽቅል እግል ለሐብኖም ለቦምቱ መዳሊት አከዳ። ወዚረት ሲያሐት አሰይዳ አስካሉ መንቀርዮስ፣ ንቃጥ ውቁል ለአምጸው ሜዳልያት ሐቆ ለሀበት እታ አስመዐታ ከሊመት፣ ጠለባት ምህነት ናይ ደውለት እግል ለአትምሞ ጅህዶም እግል ለአተርዶ ትፋኔት። ኩልየት ትጃረት ወዕሉም እጅትማዕየት ዐዲ ቀየሕ እትለ ሐልፈየ 16 ሰነት ሐድ 13,000 ደረሳይ እብ ደረጀት ማስተርስ፣ አወላይ ዲግሪ ወዲፕሎማ እንዴ አድሐረት እት ሽቁል ክም አትፈረረት ወሳይቃ ወዴሕ። ኤሪትርያ እት ዮም 12 ጁላይ ዲብ መክተብ መርከዚ መነዘመት ምጅልስ ቅራን ኒውዮርክ ዲብላ ትሰርገላ ውቅል መርሐለት ሲያሰት ካልኣይ ወጠንያይ ጌማም ኖስ ፈዓልየት አህዳፍ ዐማር ዳይም ቀደመት። ተፋሲል እሊ ከበር ምን መንሱር ዑስማን ታብዑ። ክም ወዴት እንደ ሐበረ፣ አግዳ ዲብ አህዳፍ ዐማር ዳይም ዕልብ አርበዕ ወሐምስ ወስስ በህለት አከዶት ድሩስ እብ ጅንስ፣ መሳዋት ጀንደር፣ አድመኖት ነዳፈቱ ለተዐቀበ ማይ፣ አድመኖት ነዳፈቱ ለተሐፈዘ ማይ ወለገብአ ጅሁዳት ወመትቀዳሙ ለከስስ እብ ዐደድ ለተላ ተውዴሕ ሀባ። ምህሮ ዔጻት አጀንደት ዐማር ኤሪትርያ ሰበት ቱ፣ ምን መአንብታይት እስክ ኩልያት እብ ለሃ ክም ልትሀየብ ለሐበረ ለልኡክ፣ ሕኩመት ኤሪትርያ እትሊ መጃል እሊ ለሀበቱ አሀምየት ውቅል ወእብላ ወዴቱ ፊራሮ ገዛፍ፣ እት ሰነት 1971 ምን 500 ለኢሐልፍ ለዐለ ዐደድ መዳርስ፣ እት ሰነት 2023 እብ ሐድ ሐምስ ዕጹፍ እንደ ትወቀላ፣ ዲብ 2351 ክም ትወቀላ፣ መሻረከት ዲብ ዐግሎ ተዕሊምመ ዐቦት ርኢት ክም አትሰጀለት፣ እብ መጆብ እሊ ዐደድ አብደዮት ቅዌት ዲብ ዐባዪ ምን 46 እስክ 77 ምእታይት፣ ዲብ ሸባባት ህዬ ምን 61 ምእታይት ዲብ 94 ምእታይት ዐቦት ክም አምጸአ ተሐበረ። ቀድየት መሳዋት ጀንደር እብ ለከስስ ልኡክ ኤረትርያ፣ መሳዋት ጀንደር እግል አከዶት ሽቅየት፣ አተረዶት አዋልድ አንሳት ክምሰልሁመ ሕፍዘት ሕሽመት ምን ወጠንያይ አውለውያት ክምቱ እንደ ሐበረ፣ አዋልድ አንሳት ሰር ናይ ኬድማይ ነሐር ናይላ ዲብ መርሒት ወእዳረት ለህሌት መቅደረት ህዬ 46 ምእታይት ክም ለአቀይማ እንደ ሐበረ፣ ዛህረት ኤዝየት ለመድ እብ ፍንቱይ ህዬ ክሽቦ አዋልድ አንሳት ክም ሀጎጌት ወደሐ። ነዳፈቱ ለተሐፈዛ ደማነት ለቡ ማይ እግል አከዶት እብ ለትሰርገለ ወቀይማ ለቀረቦት ዲብ ብሩር 79 ምእታይት፣ ዲብ መዳይን ህዬ 95 ምእታይት ክም በጽሐ እንደ ሐበረ፣ እሊ ዲብ ዳፍዖት ምን ማይ ለመጽእ ሕማማት ወአድመኖት ዓፍየት ሙጅተማዕ፣ ጋብሆት ባዶብ ወመሻክል መትሐምራግ ሓለት ጀው፣ ወቀሎት እተይ ሐርስ ወአብደዮት ሐገሌብ ለለአትናይት ዶር ክም አግደ ሐበረ። ልኡክ ኤረትርያ ዲብ ደንጎባ፣ ሕሩባት አቅሊም ወእድንያ፣ መኔዕ ቀድያት ሓለት ጀው ወገሽለት ለከምከመ መታክል ምንመ ለህሌ፣ እቅትሳድ ኤረትርያ ኩሉ እንደ ጾረ ዐቦት ሰኔት ክም አትሰጀላ፣ እሊ ህዬ ዲብ አትሓያስ መናበረት ወአርየሞት ዕምር ምዋጥኒን ዶር ምህም ክም ዐለ እሉ አፍሀማ። ነሐምደኪ መንሱር ዑስማን። መሕበር ሰብ ምህነት ዓፍየት ሙጅተማዕ ኤሪትርያ፣ አተረዶት ብሑስ ዓፍየት ሙጅተማዕ እግል ጋብሆት መታክል እት ሐንቴላ ትብል ስቅራት፣ እት ዮም 13 ጁላይ ሳልሳይ ናይ ሖል ዋዕላ ዕሉም ዲብ አስመራ ሰርገላ። ረኢስ መሕበር ዶክቶር ዘርአብሩክ ተስፈማርያም፣ ተርጀመት ታእሪካይ ተጠውር፣ መትቀዳም ወመታክል ምህነት ዓፍየት ሙጅተማዕ ሐቆላ ሸርሐ፣ ሀደፍላ ወዐላ መሕበር እግል አንፋሩ ለከስስ አርእስ በክት ንቃሽ እግል ክልቀት፣ ከምሰልሁመ ምን ሰብ መቅደረትላ ምህነት ወምስሉ ለልትጻበጥ መጃላት ተጃርብ ለረክቦ ምኑ መጃል እግል አጥፍሖት ክምቱ ሐበራ። ነፈር መትመይት ለጅነት አሰይድ መኮነን ፍስሃዬ ጭመም ተቅሪር ለትሰርገላ በራምጅ ወናይላ መጽእ ስታት ሽቁል ቀደማ። ዲብላ ወዐለ አትሓያስ በቃዓት ክዳማት ሻፍገት ራድኢት እግል እማት ዲብ ለዐል አርበዕ ሰነት፣ ዐፍወን፣ ዲብ ለዐል 40 ሰነት ለዕምሮም መዋጥኒን ለልትረኤ ሕማማት ደዊር ደም ወእግሉ ለአሰብብ አሽያእ፣ ዲብ ደም ጼውረት HIV ለሀላ ቅያስ ቫይረስ ዲብ ለደህረት ደረጀት ለአከሬ፣ ዲብ አትፋራይ አንሳይት ሐናኒት ኤናፍልስ ለአናስብ ድዋር ወብዕድ ውረቅ ሕፍዝ ትቀደማ ወተሀደገ ዲቡ። ዲብ ደንጎባ እግላ ውረቅ ለቀደመው ወዲብ ዐውቴላ ወዐላ ጅህድ ለወደው ሸሃዳት ተህየባ። መሕበር ሰብ ምህነት ዓፍየት ሙጅተማዕ እግል ተጠውር ወበቃዐት አንፋሩ ወምህነት ዓፍየት ሙጅተማዕ እት ሐን ዕዛል ውዛረት ዓፍየት እት ዮም 26 ኦገስት 2017 ለቄማ መሕበር ምህነት ቱ። ዛሂረት ዐገብ ወአጀራይም እግል ልትሸነክ፣ ሸዐብ እብ ሕበር እግል ልክደም ወምስል ፖሊስ መዓወነቱ እግል ለአተርድ፣ ቃእድ ፖሊስ አቅሊም ግብለት ኮሎኔል ዘምክኤል ተክልያ ተሐሰባ። እት ዮም 10 ጁላይ ዲብ መዲነት ምንደፈራ እግል ሸቃለ ሕኩመት ወሜርሐት ደያናት እትላ ወደዩ ሰሚናር፣ ኮሎኔል ዘምክኤል ጀራይም ወዐገብ ከምሰልሁመ እብ ሙጅተማዕ ወደያናት እግላ ልትርኤ አከይ ፍዕል አጊድ እግል ሸነኮቱ፣ እብ ፈዛዐት ወእብ ሕበር ክድመት ክም ለአትሐዜ ሐበራ። ለበዝሐ ኪደት ቃኑን እብ ሸባብ ከም ገብእ፣ እሊ ህዬ ፍገሪትላ ድህር መታብዐት ሙጅተማዕ ወዋልዴን ከም ተ እንዴ ሸርሐ፣ ዐገል ለአለቡ ውዳይ ቀይድ እግል ልግበእ እግሉ ክም ወጅብመ አፍሀመ። ሕሹም ዓዳት ወለመድ ሙጅተማዕ ኤሪትርያ ዲብ አጅያል እግል ልትዐዴ ወእግል ልትሐፈዝ ለአትፋቀዳ ኮሎኔል ዘሚካኤል፣ ሸባባት ዲብ ጀራይም ወዐገብ እግል ኢልትፈረሮ ትሉሉይ ምክር ወነሲሐት እብ ዋልዴኖም ወመደረሲኖም እግል ልትሀየቦም ትፋና። መሻርከት እብ ጀህቶም፣ እግል ተሓት ዕምር ላቶም መስተይ ለልአዘብያ ወለቀርባ መአሰሳት ምስዳር እግል ትትነሳእ ዲበን፣ ዶል ዶል ዲብ ቅድያት እጅትማዕየት እብ ተሓት ዕምር ለልትርኤ አከይ ፍዕል ሰበት ሀላ፣ ዓኢላት መስኡልየት እንዴ ረፈዐያ አጀኒተን እግል ልንሰሓ ተሐሰበው። ዲብ ደንጎባ ኮሎኔል ዘሚካኤል፣ አንፋር ፖሊስ አምን ድዋር ዲብ አድመኖት ለአገድዉ ለህለው ዶር እንዴ ሐመዳ፣ እትላ አትያመ ለህሌና ሒን ከረም ምን ብቆት በርቅ ተሪቅ ወመትሸልታፍ ዐረባት መሓፈዘት እግል ትግባእ ተሐሰባ። እብ ጀህት ብዕደት፣ ዲብ ምዴርየት ድባርዋ ፈሀም ቃኑን እግል ወቀሎት እግል ዝያድ 300 ሸቃለ ሕኩመት ሰሚናር ገብአ። ቃይድ መርከዝ ፖሊስ ምዴርየት ድባርዋ ሰይድ ብእምነት ክብሮም፣ ቃኑን የአመሮት ምን መስኡልየት ክም ኢለአነግፍ እንዴ ሐበራ፣ ሸቃለ ሕኩመት ዲብ ቃኑን ለቦምቱ ፈህም እንዴ ወቀለው፣ እግል ኩሉ እብ ፈዛዐት እግል ልጋብሆ ወሰኒ እግል ልክደሞ ትፋና። ነፈር ናዲ እስታና ከዛክስታን ኤሪትሪ ሄኖክ ሙሉብርሃን፣ ዮም እብ ሳምነይት መርሐለት ዲብላ ተመ 23 ዙር ኬንጋይ ሊግ ቻይና እብ ንቃጥ ለመሬሕ ለትትሀየብ ማልየት አክደር ተዐወታ። እትሊ ዝያድ 120 መትባድረት ለሻረከው ዲቡ ወእብ ዓመት ዝያድ 1193 ኪሎ ሜትር ለገልበባ ብድራ፣ ሄኖክ እብ ወቅት ለመሬሕ እት ለትትሀየብ ማልየት ቢጪ እብላ አርአያ በቃዐት ምን ለአወላይ ለፈግራ ወድ ኮሎምፒያ አልቬሮ ጄፈርሰን ስፔዳ እብ 2 ደቂቀት ወ11 ሳንየት እንዴ ደንገራ ራብዓይ፣ ዲብ ብድራ ሐየት ስጋደት ህዬ ካልአይት ደረጀት እንዴ ጸብጣ ብድራሁ አትመማ። እተ ሐልፈት ሰነት ዲብላ ገብአ 22ይ ዙር ኬንጋይ ሊግ ምስል ናዲ ምሽሮዕ ግሪን ባርድያኒ ለአትነዘመ ሄኖክ ሙሉብርሃን ዕዉት ማልየት ቢጪ ወአክደር ክም ዐላ ልትዘከር። ሐቆለ ሐጫር መተዐደይት ሙሲቀት ህዬ ዲብ አክባር ካርጅ እግል ንትዐዴ። ሸረከት ዐስከርየት ኦሮባ ወአሜሪካ አግዳ መዳይን ለቃረት ዲብ ብቆት ለለአቴ ክም ታ ሩስያ ሐዘረት። አሜሪካ፣ ሩስያ እግል ጋብሆት ዲብ ጀርመን ወብዕዳት ድወል ኦሮፓ መዐሳክር እብ ተውሳክ እግል ትብኔ ወሜሳይላት እግል ትውተድ ክምተ ሐቆለ ሐበረት፣ ሩስያ ለተጠውራት እብ ሕስር ታብዑ ክም ህሌት ሐበረት። ሩስያ ሜሳይላት አሜሪካ ለትወተዳ ዲበን መዳይን ኦሮፓ እግል ትህጀም መቅደረት ታመት ክም በ ሕብርት ህሌት። እብ አሜሪካ ለልትመርሐ ድወል ምውዳቅ ጸሓይ ድድ ሩስያ ወድያሃ ለሀለያ ፊራሮ ዐስከርየት ለቃረት ዲብ ኢመስኩበት እግል ልክረያ ከም ቀድር ሰብ መቅደረት እት ለሐዝሮ ጻንሓም ቶም። ሐቆ መተአንባት ሐርብ ዩክሬን ዲብ ምፍጋር ጸሓይ ኦሮፓ ጃርየት ለህሌት ኢመስኩበት ዐስከርየት ወአምን አስሐባብ ዐሳክር ልብን ኔቶ ለአትለዩ ክምቱ፣ አግደ ህዬ ናይ አሜሪካ ክምቱ ናይ ቅሩብ ምተቅብለት ለሐብሮ። መባደለት ትጃረት ቻይና እት ለሐልፈ ስስ ወሬሕ ናይ 2024 እብ ዝያድ 6 ምእተይት ክም ዐባ ስታቲካይ ተቅሪር ሐበራ። እብ አሳስላ ተቅሪር፣ ቻይና ምን ወሬሕ ጀንዋሪ አስክ ወሬሕ ጁን ምስል ምሽተርከታ እብ ሐድ 3 ትሪልዮን ዶላር መባደለት ትጃረት ወዴት። እምበል እሊ፣ ዲብላ ትሸረሐ ወክድ ዐደድ ምሽተርከት ትጃረት ቻይና ክም ትወቀላ ለተቅሪር ሻርሕ ሀላ። ክም ፍገሪት ናይላ መትቀዳም ትጃረት እቅትሳድ ቻይና ዲብ ሰልፋይ ርቡዕ ናይ እላ ሰነት ጎና ናይ 5.6 ምእተይት ዐቦት ክም ሰጀላ እሙር ሀላ። ለመትቀዳም ምንላ እንዴ ቀደመ ጌማም ለገብአ እግሉ፣ እብ ባሕ ንቁጠት 3 ምእተይት ክም ትወቀለ፣ እሊ ህዬ ቻይና እትላ ሰነት እላ ለሔሰት ዐቦት እግል ትሰጅል ክም ትቀድር ልትጌመም ክምቱ ተሐበራ። እብ አሳስላ ተቅሪር፣ እተይ ስናዐት ቻይና እብ ዝያድ 6 ምእተይት፣ ናይ ሐርስ ህዬ እብ ሐድ 4 ምእተይት ክም ዐባ ተአመራ። ቻይና እትላ ሐልፈያ ሰቦዕ ሰነት እብ ደረጀት እዲና ለትወቀለት መባደለት ትጃረት ክም ወዴት ልትሐበር። ፓኪስታን እቅትሳዳ እግል ተአትሐሶሴ፣ ምስል እድንየይት ዔማት ግሩሽ ናይ 70 ቢልዮን ዶላር ሰሉፍ ፈረመት። ለእት ቀበት 37 ወሬሕ ለለአቀብል ሰሉፍ እት ለህጎጌ መጽእ ለሀላ እቅትሳድላ ደውለት እግል ለአትሐሶሴ ከም ቀድር ሰብ መዝ ናይላ ደውለት ጌመመው። ለዐባ ክፋላ ግሩሽ ዲብ ደረጀት ጠፈሾት እግል ኢልውደቅ ለልትፈራህ መጃላት እግል ትትካፈል ከምቱ ለሰብ መዝ ሕቡራም ህለው። ፓኪስታን እተ ሐልፋ ወሬሕ ማዮማ ምን መአሰሰት እዲና 3 ቢልዮን ዶላር ስልፍት ክም ዐለት ልትአመር። ለደውለት ምን 1985 ወሐር 22 መረት ምስል እድንየይት ዔማት ግሩሽ እትፋቅ ሰሉፍ ከም ፈረመት ለሐብር ተቃሪር፣ ምስላ ለትወቀለ ዴን ናይላ ዔማት ለበን ሐምስ ደውለት ከም ትትሐሰብ ህዬ ልትአመር። አክባር ቀደም ነአተምም፣ አርእስ አክባር እግል እድገም እግልኩም። ርኢስ እስያስ አፈወርቂ፣ እብ መናሰበት 30 ሰነት መትአሳስ ክድመት ወጠን ዲብ ሳዋ ለአቀርበ ዕፌ ካስታ። ኩልየት ትጃረት ወዕሉም እጅትማዕየት 736 ደረሳይ እብ ዲግሪ ወዲፕሎማ አድሐረት። መሕበር ሰብ ምህነት ዓፍየት ሙጅተማዕ ኤረትርያ ሳልሳይ ናይ ሖል ወዐላ ዕሉም ሰርገላ። ሩስያ ሸራከት ዐስከርየት ኦሮጳ ወአሜሪካ ሐዘረት። ቻይና ዲብ መባደለት ትጃረት ዐቦት ክም አርኤት ተሐበራ። ፓኪስታን እቅትሳዳ እግል ተአትሐሶሴ ናይ 70 ቢልዮን ዶላር ሰሉፍ ፈረመት። ከሐይሳም ወሐይሳት ምተቅብለትና አክባር ዲብለ ተማም፣ ምስለ ተሌ በራምጃትና መታብዐት በኪተት ዲብ ንተምኔ ንሳረሕ።